ܐܕܝܐ ܓܘ ܒܝܬ ܐܪܟܐ ܕܡܢܚܐ ܡܝܩܪܐ ܡܘܚܒܐ ܪܒܝ ܢܡܪܘܕ ܣܝܡܘܢܘܒ ܝܘܚ. ܗܪ ܗܕܟ ܨܘܪܬܗ ܒܚܙܝܐ ܝܬܘܢ. ܐܝܟܐ ܕܐܝܬ ܚܘܒܐ، ܐܝܬ ܚܘܝܕܐ، ܐܝܬ ܚܝܠܐ. ܐܕܝܐ ܒܬ ܗܡܙܡܚ ܥܡ ܡܝܩܪܬܐ ܡܘܚܒܬܐ ܒܠܐ، ܒܪܬܐ ܕܪܒܝ ܢܡܪܘܕ ܣܝܡܘܢܘܒ، ܗܝ ܒܬ ܗܩܝܐ ܩܬܢ ܒܘܬ ܦܦܗ، ܒܘܬ ܕܐܗܐ ܒܝܬ ܐܪܟܐ. ܫܠܡܐ ܠܟܝ ܡܝܩܪܬܐ ܒܠܐ. ܫܠܡܐ ܠܘܟܘܢ، ܒܫܝܢܐ ܝܬܘܢ ܐܬܝܐ. ܒܣܝܡܬܐ ܪܒܐ. ܚܘܒ، ܐܕܝܐ ܐܢܐ ܗܩܝܢܘܟܘܢ، ܐܗܐ ܚܕ ܬܒܠܘ ܝܠܗ، ܡܝܩܪܐ ܡܢܚܐ ܪܒܝ ܗܢܝܒܠ ܐܠܚܣ ܓܪܝܫܗ ܝܠܗ ܩܐ ܦܦܝ. ܗܠܒܬ ܒܠܟܐ ܕܪܒܐ ܠܐ ܝܠܗ ܒܕܡܐ، ܟܘܢ ܐܘܢ ܐܝܬ ܗܘܐ ܠܗ ܚܕ ܨܠܡܢܬܐ ܐܚܪܬܐ ܡܢ ܓܢܗ، ܝܥܢܝ ܠܐ copy ܠܐ ܥܒܕ ܡܢ ܫܟܠ ܕܐܢܫ̈ܐ. ܐܗܐ ܐܘܢ ܥܒܝܕܗ ܝܠܗ ܩܬܗ. ܐܢܝ ܕܐܟܝ ܐܚܪܢܐ ܫܟܠ ܕܦܦܝ ܝܢܐ، ܐܘ ܫܟܠ ܕܓܝܠܘܝܬܗ ܝܠܗ ܒܘܫ، ܐܗܐ ܫܟܠ ܕܒܘܫ ܥܕܢܐ ܕܣܒܘܝܬܗ، ܘܐܝܐ ܕܚܬܗ ܝܠܗ ܩܕ ܬܙܐ ܡܘܢܝܚܬܐ ܝܠܗ. ܐܗܐ ܬܒܠܘ ܐܚܪܬܐ ܩܕ ܠܐܟܐ ܒܚܙܝܐ ܝܬܘܢ، ܐܗܐ ܡܢܚܐ ܐܢܕܪܝ ܓܘܠܘܝܟ. ܐܘܐ ܓܪܝܫܗ ܝܠܗ ܩܬܗ. ܐܝܬܐ ܠܐܟܐ ܚܕ ܫܟܠܐ ܩܕ ܠܐܟܐ ܐܕܝܐ ܒܚܙܝܐ ܝܬܘܢ ܥܠ ܕܐܗܐ ܓܘܝܕܐ، ܟܘܢ ܦܦܐ ܝܥܢܝ ܘܓܢ ܐܢ ܫܢ̈ܐ ܕܐܘܢܝܐ ܕܚܝܘܗ، ܐܢ ܫܢ̈ܐ ܗܘܐ ܩܕ ܟܐ ܦܠܚ ܗܘܐ ܥܡ ܡܢܚܐ ܕܪܒܝ ܐܕܝ ܐܠܚܣ ܘܙܢ ܐܠܚܣ. ܐܘܐ ܕܝܠܗ ܐܪܠܚ ܐܕܝ ܐܠܚܣ، ܩܕ ܗܘܐ ܠܗ ܒܒܐ ܕܪܒܝ ܗܢܝܒܠ ܐܠܚܣ. ܩܕ ܐܡܪܝ ܐܝܐ ܬܒܠܘ ܥܒܝܕܗ ܝܠܗ، ܐܘܐ ܕܐ ܐܚܘܢܗ ܠܙܢ ܐܠܚܣ. ܩܕ ܪܒܐ ܫܦܝܪ ܡܫܘܚܝܬ̈ܐ ܟܐ ܥܒܕ ܗܘܐ. ܐܚܪܢܐ ܐܘ ܕܐ ܦܦܐ ܝܠܗ، ܐܢܝ ܡܘܝܕܠܐ ܟܐ ܡܚܕܪܝ ܗܘܐ ܠܗ ܡܓܠܬܐ ܕܓܠܓܡܫ، ܩܕ ܒܐܣܬܐ صاحب امتیاز ܙܐ ܐܚܪܢܐ ܦܦܐ ܗܘܐ. ܐܚܬܘܢ ܐܣܚܝܬ̈ܐ ܐܝܬܠܘܟܘܢ ܡܢ ܕܐܗܐ ܓܠܓܡܫ، ܦܦܘܟܘܢ ܚܘܡܝܐ ܝܠܗ ܡܢ ܕܗܝ ܥܕܢܐ ܝܢ ܠܐ؟ ܗܡܢ ܐܚܢܢ ܐܝܬ ܗܘܐ ܠܢ ܩܕ ܪܒܐ ܓܗ̈ܐ ܗܪ ܗܕܟܐ ܦܫܟܫ ܪܘܣܝܐ ܪܒܐ ܫܘܕܪܚ، ܠܝܒܐ ܪܒܐ ܫܘܕܪܚ. ܐܕܝܐ مثلا ܐܝܬܠܢ ܐܢܝ ܬܪܝ ܐܒܝ ܩܕ ܠܐܟܐ ܒܚܙܝܐ ܝܬܘܢ. ܡܝܠܐ. ܐܢܝ ܟܠܗ ܗܝ ܡܝܠܐ. ܐܢܝ ܬܪܝ ܟܠܗ ܐܢܐ ܒܐܣܬܐ ܐܣܚܝܬ̈ܐ ܕܓܠܓܡܫ ܡܢ ܡܢܝܢܐ ܕ1 ܗܠ ܚܪܬܐ 60. ܡܚܙܚ ܠܗܘܢ. ܐܢܝ ܝܢܐ ܐܚܟܝ ܒܫܡܢ ܬܝܢ ܩܕ ܐܕܝܐ ܡܢ ܕܐܢܝ ܐܨܠܐ ܐܢܐ ܐܝܬܠܝ ܚܕܟܡܐ ܗܕܟܐ ܬܟܬܘܟ. ܐܝܢܐ ܪܒܐ ܗܕܟܐ ܩܕ ܚܫܒܝܬܘܢ ܩܕ ܐܝܬܠܝ ܚܕ ܐܢܐ. ܓܠܓܡܫ. ܠܝܬܠܝ ܗܕܟܐ ܒܫܡܢ ܬܢܝܢ. ܓܘ ܕܐܡ ܫܢܬܐ ܗܘܝܢܐ؟ ܐܗܐ ܫܢܬܐ ܕ52. 1952. ܬܪܝ ܫܘܪܝܘܢܐ. ܗܠܒܬ ܐܘ ܡܢܝܢܐ ܬܠܬܐ ܝܠܗ، ܩܕܡܝܐ ܠܐ ܝܠܗ، ܩܕܡܝܐ ܠܘܝܒܐ ܝܠܗ. ܐܝܬܐ ܐܗܐ ܟܬܒܐ ܣܡܘܩܐ ܩܕ ܠܐܟܐ ܒܚܙܝܐ ܝܬܘܢ. ܟܡܐ ܫܢ̈ܐ ܡܢ ܩܕܡ ܐܕܝܐ. ܓܠܓܡܫ. ܗܝ، ܕܢܝܐܝܠ ܒܢܝܡܝܢ. ܥܡ ܡܝܩܪܐ ܪܒܝ ܕܪܡܘ، ܦܝܠܝܡܘܢ ܕܪܡܘ. ܓܘ ܐܘܣܬܪܠܝܐ ܟܐ ܗܘܐ، ܗܝ ܟܐ ܛܥܢܐ. ܟܐ ܝܕܥܝܬܘܢ ܡܘ ܥܒܝܕܢ، ܟܘܢ ܓܘ ܕܐܗܐ ܪܒܐ ܐܝܬ ܗܘܐ تبلیغات. ܝܥܢܝ publicity ܪܒܐ ܐܝܬ ܗܘܐ، ܚܘ؟ ܐܢܝ ܟܠ ܡܢ ܓܘܗ ܦܘܠܛܐ ܝܢܐ، ܡܚܒܪܝܬ̈ܐ، ܠܡܕܐ، ܗܕܟܐ ܡܢܕܝܢ̈ܐ ܟܠ ܦܘܠܛܐ ܝܢܐ. ܟܠ ܐܢܝ ܟܬܝܒܝܬ̈ܐ ܐܨܠܝ̈ܐ. ܐܝܬܐ ܟܠ ܚܕ ܒܫܡܐ ܕܗܘ ܦܪܨܘܦܐ ܩܕ ܟܬܝܒܐ ܠܝ، ܐܬܝܐ ܝܠܗ ܓܘ ܕܐܗܐ ܟܬܒܐ. ܟܠ ܓܡܥܐ ܝܢܐ. ܚܕ ܡܢ ܕܐܢܝ ܟܬܒ̈ܐ ܙܐ ܩܕ ܠܐܟܐ ܝܬܘܢ ܝܗܒ ܠܘܟܘܢ ܩܬܝ، ܓܢܘܟܘܢ ܟܬܝܒ ܠܘܟܘܢ، ܐܗܐ ܡܘܕܝ ܟܬܒܐ ܝܠܗ؟ ܐܗܐ ܚܕ ܟܬܒܐ ܝܠܗ ܩܕ ܟܬܒܐ ܕܚܝ̈ܐ ܕܪܒܝ ܢܡܪܘܕ ܣܝܡܘܢܘ، ܩܕ ܡܢ ܒܬܪ ܡܢܝܚܬܗ. ܝܥܢܝ ܐܘܢ ܬܡܘܙ 2004 ܡܘܢܝܚܐ ܝܠܗ. ܐܗܐ ܐܚܢܢ ܕܘܙ ܩܐ ܬܡܘܙ 2007 ܦܘܪܩ ܠܢ. ܕܟܪܐ ܕܣܝܡܘܢܘ. ܕܟܪܐ ܣܝܡܘܢܝܐ. ܣܝܡܘܢܝܐ. ܕܟܪܐ ܣܝܡܘܢܝܐ. ܐܗܐ ܦܬܘ ܙܐ ܛܠܝܒܬܐ ܝܘܢ ܡܢ ܪܒܝ ܥܝܣܐ ܒܢܝܡܝܢ. ܩܕ ܗܘ ܟܬܝܒܐ ܝܠܗ. ܓܘ ܐܡܪܝܟܐ ܝܠܗ، ܣܒܒ ܗܘ calligraphy ܟܐ ܥܒܕ ܗܘܐ. ܗܘ ܟܬܝܒܐ ܝܠܗ. ܦܦܐ ܐܘܚܟܐ ܟܬܝܒܝܬ̈ܐ ܐܝܬ ܠܗ ܩܕ ܠܐ ܝܢܐ ܦܝܫܐ ܒܘܨܡܢ̈ܐ. ܫܘܪܝܚ ܒܕܐܢܝ ܟܬܝܒܝܬ̈ܐ ܕܩܕ ܓܢܗ ܟܬܝܒܐ ܝܠܗ. ܗܡܙܘܡܐ ܗܘܐ ܒܣ ܐܢ ܪܘܡܪܡܐ ܩܕ ܥܒܝܕܐ ܝܠܗ ܩܐ ܦܪ̈ܨܘܦܐ ܦܪ̈ܝܫܐ. ܚܘ، ܐܝܬܐ ܥܠ ܟܠ ܦܪܨܘܦܐ ܡܘ ܗܘܡܙܡܐ ܝܠܗ ܐܢܝ ܟܠܗ. ܐܢܝ ܟܠܗ ܥܒܝܪܐ ܝܢܐ ܓܘ computer. ܐܕܝܐ ܫܘܪܝܚ ܥܘܗܕܢ̈ܐ. ܥܘܗܕܢ̈ܐ ܝܥܢܝ ܐܢ ܦܪ̈ܨܘܦܐ ܕܩܕ ܡܘܢܝܚܐ ܝܢܐ. ܥܠ ܟܠ ܚܕ ܡܢ ܕܐܢܝ ܩܕ ܗܘܡܙܡܐ ܝܠܗ، ܐܕܝܐ ܗܠܐ ܦܠܓܐ ܝܘܚ. ܐܝܬܐ ܫܦܝܪܐ ܡܢܕܝ ܦܠܛܐ ܝܠܗ، ܣܒܒ ܪܒܐ ܫܦܝܪܐ. ܦܦܐ ܚܕ ܟܬܝܒܬܐ ܐܝܬ ܗܘܐ ܠܗ، ܪܒܐ ܪܘܢ، ܪܒܐ ܫܦܝܪܬܐ، ܪܒܐ، ܚܕܟܡܐ ܓܗ̈ܐ ܥܡ ܪܒܝ ܩܫܐ ܐܚܟܝ ܠܙܬ ܟܐ ܠܒܠܚ ܐܢ ܡܢܕܝܢ̈ܐ ܩܕ ܒܩܪܐ. ܐܢܐ ܟܐ ܩܪܝܢ ܪܒܝ ܩܫܐ، ܟܐ ܡܥܒܪܢ ܓܘ computer، ܗܕܟܐ ܪܒܐ ܫܦܝܪܬܐ ܬܢܝܬܐ ܐܝܬ ܗܘܐ ܠܗ. ܪܒܝ ܩܫܐ ܡܥܢܝܘܟܘܢ ܝܠܗ ܪܒܝ ܢܝܢܘܣ. ܢܝܢܘܣ، ܗܝ ܡܚܠܝܬܐ. ܗܝ، ܗܘܝ ܒܣܝܡܐ ܡܝܩܪܐ ܪܒܝ ܩܫܐ ܢܝܢܘܣ ܡܩܕܣܢܝܐ. ܐܠ ܝܠܗ ܚܕ ܣܝܘܡܐ، ܪܒܐ ܙܚܡܬ ܒܓܪܫܐ ܝܠܗ، ܪܒܐ ܐܘܡܬܢܝܐ، ܪܒܐ ܟܬܒ̈ܐ ܟܬܝܒܐ ܝܠܗ، ܗܝܘܪܐ ܝܠܗ ܩܐ ܡܪܘܚܬܐ ܘܫܦܪܢܬܐ ܕܣܦܪܝܘܬܢ ܓܘ ܕܐܗܐ ܕܪܐ ܕܐܕܝܘܡ. ܕܡܓܕ ܒܥܝܢ ܠܐ ܚܛܝܢ ܡܢܬܐ ܡܢܗ ܓܘ ܕܐܗܐ ܒܝܬ ܐܪܟܐ ܕܡܢܚܐ ܕܪܒܝ ܢܡܪܘܕ ܣܝܡܘܢܘ. ܡܝܩܪܬܐ ܒܝܠܐ، ܦܦܐ ܐܝܟܐ ܟܐ ܝܬܒ ܗܘܐ؟ ܒܫܡܢ ܬܢܝܢ ܩܕ ܦܦܝ ܐܗܐ ܒܝܬܐ ܠܐ ܝܠܗ ܚܙܝܘ. ܣܒܒ ܐܢܐ ܐܕܝܐ ܐܪܒܥܐ ܫܢ̈ܐ ܝܠܗ ܐܬܝܬܢ ܓܘ ܕܐܗܐ ܒܝܬܐ. ܐܗܐ ܡܝܙܐ ܕܦܦܝ ܝܠܗ، ܩܐ ܕܐܗܐ ܐܘܬܓ ܙܐ ܪܒܐ ܓܘܪܐ ܝܠܗ، ܐܝܢܐ ܠܐ ܡܨܢ ܥܒܪܢ ܗܘܐ ܡܢܗ. ܝܥܢܝ ܓܪܝ ܕܟܪܐ ܕܦܦܐ ܝܠܗ. ܐܢܐ ܗܬܐ ܩܪܘܬܐ ܙܒܝܠܬܘܢ ܚܕܟܐ ܓܘܪܘܣܘܢܐ ܡܘܝܬܘ ܓܢܝ ܟܐ ܕܡܟܢ ܐܠܗ. ܝܥܢܝ ܩܪܘܬܐ ܕܓܢܝ ܪܘܦܐ ܠܝ، ܐܝܢܐ ܩܪܘܬܐ ܕܦܦܐ ܠܐ ܚܕ ܦܝܫܐ ܝܠܗ. ܡܝܩܪܬܐ ܒܝܠܐ، ܐܢܝ ܐܠܒܝܬ ܡܢܝ ܙܘܪܙܐ ܝܠܗ؟ ܐܢܝ ܐܢܐ ܠܐ ܝܘܢ ܒܬܚܪܐ ܡܢܝ ܙܘܪܙܐ ܝܠܗ. ܐܗܐ ܩܐ ܦܦܐ ܦܫܟܫ ܝܗܒܐ. ܡܝܩܪܬܐ ܒܝܠܐ، ܗܩܝܡܘܢ ܒܘܬ ܕܐܗܐ ܫܟܠܐ ܫܦܝܪܐ ܓܪܝܫܘܢܐ. ܡܢܝ ܝܠܗ؟ ܐܗܐ ܫܟܠܐ ܩܠܡܣܝܐ ܝܠܗ، ܓܪܫܢܗ ܝܠܗ ܪܒܝ ܗܢܝܒܠ ܐܠܚܣ. ܩܕ ܐܗܐ ܦܪܨܘܦܐ ܓܢ ܐܠܚܣ، ܐܚܘܢܐ ܕܡܢܚܐ ܐܕܝ ܐܠܚܣ، ܪܒܝ ܐܕܝ ܐܠܚܣ، در واقع ܒܪܘܢܐ ܕܐܚܘܢܗ، ܫܟܠ ܕܡܡܘܢܗ ܓܪܝܫܘ ܝܠܗ ܩܐ ܕܐܗܐ ܟܬܒܐ. ܣܒܒ ܐܝܡܢ ܦܦܐ ܚܝܬ ܡܢܚܐ ܕܓܢ ܐܠܚܣ ܒܟܬܒܐ ܗܘܐ ܡܫܘܚܝܬ̈ܗ ܩܕ ܒܥܝ ܗܘܐ ܡܬܝ ܗܘܐ ܠܗܘܢ، ܐܘܢ ܛܠܒ ܠܗ ܩܕ ܡܚܦܬܐ ܩܐ ܕܐܗܐ ܟܬܒܐ، ܚܕ ܡܢܕܝ ܗܘܐ ܫܘܠܐ ܕܓܢܗ ܪܒܝ ܗܢܝܒܠ ܐܠܚܣ، ܩܕ ܐܘܐ ܕܐ ܐܨܠܗ ܝܠܗ. ܐܝܬ ܠܗ ܓܢܗ، ܐܝܬ ܠܗ ܡܢܗ، ܐܝܬ ܗܘܐ ܠܗ ܗܠܒܬ ܪܒܝ ܗܢܝܒܠ ܙܐ، ܐܝܢܐ ܐܨܠܗ ܟܣܠܢ ܝܠܗ. ܒܚܙܝܬܘܢ ܫܘܠܐ ܕܡܝܩܪܐ ܕܟܬܘܪ ܓܝܘܪܓܝܣ، ܣܪܓܘܢ ܓܝܘܪܓܝܣ ܝܠܗ، ܐܢ ܫܡܢ̈ܐ، ܐܢ ܫܟܠ̈ܐ ܕܐܢ ܦܪ̈ܨܘܦܐ ܩܕ ܣܦܪܝܘܬܐ ܕܝܢ ܚܕ ܡܪܟܪ ܐܢܫ̈ܐ ܗܘܝܐ ܝܢܐ، ܐܢܝ ܟܠ ܫܩܝܠܐ ܝܠܗ ܠܐܟܐ ܓܘܡܥܐ ܝܠܗ. ܗܠܒܬ ܓܢܗ، ܟܣ ܓܢܗ ܒܘܫ ܓܘܪܬܐ ܬܒܠܘ ܥܒܝܕܐ ܝܠܗ، ܐܝܢܐ ܐܚܪܢܐ ܩܕ ܚܪܐ ܚܕ ܬܒܠܘ ܚܕܟܐ ܒܘܫ ܙܥܘܪܬܐ ܝܗܒܐ ܝܠܗ، ܒܠܟܐ ܕܪܒܐ ܨܦܝܝ ܠܐ ܡܒܝܢܐ ܓܘ ܫܟܠ̈ܐ، ܐܝܢܐ ܐܚܪܢܐ ܚܕ ܚܪܐ ܝܠܗ ܩܕ ܩܐ ܦܦܐ ܝܗܒܐ ܐܢ ܕܚܘܡܝܬܘܢ. ܫܟܠܐ، ܫܟܠܐ ܕܝܡܝ ܝܠܗ، ܩܕ ܓܘܪܐ ܕܚܬܘ، ܩܕ ܓܘ ܐܘܪܡܝ ܐܝܬ ܗܘܐ ܠܗ ܐܟܣܚܢܐ، ܐܘܢ ܓܪܝܫܘ ܗܘܐ ܩܬܘ، ܫܟܠܐ ܕܓܠܘܝܬܘ ܝܠܗ. ܐܝܬ ܚܪܬܐ ܐܚܪܢܐ. ܐܗܐ ܫܟܠܐ ܕܐܕܝ، ܬܢܚ ܟܡܐ ܫܢ̈ܐ ܡܢ ܩܕܡ ܐܕܝ ܝܠܗ، ܐܝܢܐ ܐܕܝ ܚܘܒ ܚܕܟܐ ܡܘܣܬܘ ܪܢܓ ܥܒܝܕܘ ܚܕܟܐ ܫܘܚܠܦܐ ܕܝܠܗ. ܐܝܐ ܙܐ ܬܡܐ ܫܟܠܐ ܕܥܡܬܝ ܝܠܗ، ܐܚܪܢܐ ܕܐܟܝ ܫܟܠܐ ܕܦܦܐ ܝܢܐ ܬܪܝ ܕܐܢܝ. ܗܝ، ܐܗܐ ܥܡܬܟ ܝܠܗ. ܗܝ، ܐܝܐ ܥܡܬܝ ܝܠܗ. ܗܝ، ܐܢܐ ܡܝܩܪܬܐ ܥܡܬܟ ܬܪܝ ܫܢ̈ܐ ܡܢ ܩܕܡ ܐܕܝܐ ܚܙܝܘܢ ܗܘܐ. ܐܚܟܝ ܡܘܚܒ̈ܢ ܘܥܕܢܬܐ، ܟܠ ܫܟܠܐ ܕܡܢܚܐ ܕܪܒܝ ܢܡܪܘܕ ܣܝܡܘܢܘ ܐܝܬ ܗܘܐ ܠܗ، ܩܬܝ ܗܘܩܝ ܠܗ. ܐܢܐ ܥܕܢܬܐ ܠܐ ܝܘܢ ܗܘܐ ܒܝܕܥܝܐ ܩܕ ܐܗܐ ܫܘܠܐ ܒܬ ܥܒܕܚ ܠܗ، ܬܡܐ ܟܠ ܦܝܠܡܐ ܫܩܝܠܐ ܡܢܗ. ܗܩܘܝܐ ܝܗܘܐ ܩܕ ܐܚܘܢܝ ܐܗܐ ܫܘܠܐ ܥܒܝܕܐ ܝܠܗ، ܐܚܘܢܝ ܡܘ ܥܒܝܕܐ ܝܠܗ. ܗܝ. ܐܝܢܐ ܐܚܪܢܐ ܒܥܠܬܐ ܕܦܫܡܬܐ ܠܐ ܗܘܐ ܠܗ. ܚܕܘܬܐ ܓܘܪܬܐ ܝܠܗ ܩܬܢ ܩܕ ܐܕܝܘܡ ܐܚܬܘܢ ܩܬܢ ܩܘܒܠ ܠܘܟܘܢ ܓܘ ܒܝܬܘܟܘܢ، ܓܘ ܒܝܬ ܐܪܟܐ ܕܦܦܘܟܘܢ. ܐܢܝ ܡܘܕܥܢܘܝܬ̈ܐ ܟܪܝܐ، ܚܠܝܐ ܘܩܕܝܡܐ ܝܗܒܐ ܠܘܟܘܢ. ܪܒܐ ܡܚܕܝܢܬܐ ܝܠܗ ܩܬܢ، ܣܒܒ ܦܦܐ ܕܝܘܟܘܢ، ܡܢܚܐ ܕܪܒܝ ܢܡܪܘܕ ܣܝܡܘܢܘ، ܚܕ ܦܪܨܘܦܐ ܝܠܗ ܝܕܝܥܐ، ܡܫܡܗܐ ܓܘ ܣܦܪܝܘܬܐ، ܓܘ ܐܘܡܢܘܬܐ، ܓܘ ܡܪܕܘܬܐ، ܓܘ ܫܘܬܦܘܬܐ، ܓܘ ܟܠ ܚܕ ܡܢܕܝ. ܐܠܗܐ ܡܢܚ ܠܗ، ܐܠܗܐ ܝܗܒܠ ܚܝ̈ܐ ܩܬܘܟܘܢ. ܗܘܝܬܘܢ ܒܣܝܡ̈ܐ، ܐܝܩܪܐ ܡܘܬܒܬܘܢ ܦܘܩܕܬܘܢ.